गोपी माने कौन करछंती मथुरा हाट को जाउछी एमो सबरे गोटाई कि कण अदिने वर्षा होई नई बडीटा पड़ी सर्व गोपी माने बसी ढालना करछंती अच्छा ए घाट गोटी की परि पारे होइले सारे हां इमा अदिने वर्षा आइते जमुनाटा पड़ी जाइते मथुरा रे केमि दिबाला इमा कांचन कांचन तो गुराई तो कहबे नै ना मोरते गुराई तो घरवा फरिबे बुझला हेले किमी दिबाला हैं हल्ला भिबरा पो देखे दुसजी ये डोर से राम गाने डोर से जानजी देखे पाड़े में से निकालो हेले अदिने बसाई तो मनाइना पड़ी की मथुरा ट्रेन होय से जने के लोको छिला पो के तमे डाकना मु काने मु के मु बड़ मोर मु डाके डाके के तमे डाकना हेले तू डाकला की तो सासु बोल नहीं के आप दर्शन बोल नहीं की तो दर्शन तो करो किसी के आ मिसी को अच्छा हां घर भाग कर ना बड़ा कर ना ये भल पिले नहीं सी पे बड़ा कर तू डाकनो वो सासु बोल नहीं
ओ काळशियानी ତା डेंगी ଶାଶୁ ଭଲ ନାହିଁ डेंगी तो सुंदर है चुकाकू नाही ला डेंगी हां हां मु डाकी निगला ହଁ ହଁ हाय ना लावरिया डंगाने କଣ କୁଣ୍ଡା ଖାଇବ ନାବ କୋଲ ନବ ନବ କୁହ मु डंगा बोल दो ନା ନା ନାବ हाय ना लावरिया नबाने सुना ଆସ ବୋଲି କୁହ ना सुना बोल ना आसा অদিনে বরসা ना खाई पुरे लो लावरिया নই বড়ি পড়িছি এই দোদরা নামের মোর পানি পশি যাଉଛି नाला तार को तोरले कोलता न এই, हाय रे तोर मधुरे पानी गउचे মধিরে পানি গলুছি মতে ভারি ডর মারুছি মু মোটে আসি পারিবিনি ए लंडन जुई पड़ा पेच मात्र हाय रे ए रे लंडन पड़े जा अरे से मेस्टी टले छे ତାଙ୍କୁ ସମୟ ଅଭାବ हाय रे तोर मधुरे पानी गउचे ହଁ हाय रे अदिने वर्षा आइते कमला एटा पड़ी आइते मथुरा डम जाम कर रे ମୁଁ ମୋଟେ ପାର କରିପାରିବିନି हैं ଏଇ ତମର ନାବରେ ପାଣି ଗଳୁଛି ମୁଁ ଆସିପାରିବିନି आसला हाय ले कोन करी हला ଅଧନ ଦଉଡ଼ି ବାନ୍ଧିଛି ଟାଣି ବାନ୍ଧିଛି ଟାଣି, ବାନ୍ଧିଛି ଟାଣି, ଦଉଡ଼ି ବାନ୍ଧିଛି ଟାଣି ବାନ୍ଧିଛି ଟାଣି, ବାନ୍ଧିଛି ଟାଣି, ନାବରେ ପଶିଛି ପାଣି ବାନ୍ଧିଛି ଟାଣି। ଦୋଦରା ହୋଇଥିଲା ହାତରେ ପଡୁଛି ମାଛ ନୟନରୁ ବେଚରା ବହେ ନୟନରେ ତେର ହିନାଏ ତୁମେ ମାନେ କିଏ हम ମତେ मैंने ଡାକିଲ କି हां रे କାହିଁକି अदिने वर्षा आइते कमला एटा पड़ी आइते हम मथुरा जाम कर रे କଣ କରିବ ତୁମେ ମଥୁରା ହାଟକୁ ଯିବ हां ତାହେଲେ କଣଟା କରିବ हम बारे चलो हम तो ଛଡାବ ତୁମେ ପାର ହବ कले दबाला हां କଣଟା ଦବ पैसा ପଇସା ଦବ लोटो ନାଇଁ ନାଇଁ ସେ ନୋଟ ବୋଟ ମୁଁ ନେଇପାରିବିନି माले गेंडा ଆଉ ଘାଟ ତ ମୁଁ ପାର କରିପାରିବି हेले की करी हला ଛୁଆ ନୁଆ ନାଉରିଏ, ଛୁଆ ନୁଆ ନାଉରିଏ, ଛୁଆ ନୁଆ ନାଉରିଏ, ଛୁଆ ନୁଆ ନାଉରିଏ। ହାତ ପାରି ଚଳି ଦେ, ତିନି ଘାଟ ଚଉରି। ଅରୁଣେ ପାଣି, ନଈ ଭରି ଭରିଛି। ଦୋଦରା ନାମରେ ମୋର ପାଣି ପଶି ଯାଉଛି। ଆଚ୍ଛା ଗୋପଗୋରା ମାନେ हम दबरे हां ତୁମେ ଘାଟ ମୁଲ ଦବ हम दबरे हम कर हम दबो तू का कुतो नाला ତୁମେ ଦବ ତ हां ହେଁ? हेले हाके मत करिवो नहीं तुम मार दिला जा हाके मत करिव रे चल आको बाटा घंटा में राती करते तो जो माइक बांध के बाद जौनपुर मोटर Hey! करिवो थाला का कुत्ती का के तो करते ए अन्ने बोला तो लाने एना सुंदर तो नहीं दिला हाय ले होय बने हाय ले ହଁ हमें कोड़ी दो रे ତୁମେ ଘାଟ ମୁଲ ଦବ ଯେ हां କିନ୍ତୁ ଗୋଟିଏ କଥା କଣ ମୋ କଥା ଯେତେବେଳେ ମାନିବ ମୁଁ ତୁମକୁ ନିଶ୍ଚୟ ପାର କରିଦେବି मात्र भल कथा कहले तू मुसिन पिला नहीं जानना ମାତ୍ରା ମାତ୍ରା ମୋ କଥା ମାନିବ ତ मात्र भल कथा कहले सुन जानना ମାତ୍ରା ନା ମେଡିସିନ ଟାବଲେଟ ଲ नहीं भल कथा कहले सुन मुसिन पिला नहीं जानना ହଁ ହଁ ମୁଁ ଭଲ କଥା କହିବି मूल लिखा मूल को नहीं सुना मत ने लोक मुसिन पिला मो बात घर को दिला मो घर के ହେଲେ ଭଲ ସୁନ୍ଦର ଗୁଣଟା ଅଛି ଆଉ फंडा तारे चली पारिन ना पिंडा तारे पड़ेनी अब्बा। आ नेगिला ତାହେଲେ ମୋ କଥା ମାନିବ ତ हां ଶୁଣ ତୁମେ ଜଣେ ଜଣେ ଯେତେବେଳେ ଆସିବ ମୁଁ ତୁମକୁ ଘାଟ ପାର କରିଦେବି क्या हां हाय ले
সারি ইমা দন দন ডাকুছিল বড়িয়া কি করি মা মু জনালে দিবি মা ভাত পিলা মু দিবি কি মা না না হেলে তু ଯିବୁ কিলা ইয়া মদিরা খুই দিব না ইয়া কোনা কেবে মারি না ইয়া মদিরা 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 কি তু গলে তোর কি যাই যাউতি পুরি গড়সর ভাল নাই লো তু তো পুরি না কোল দিয়া লপদের কোলিয়াটা না বুঝলো 65 পেলে না তো আউ কি চাল মে মে পুরো পড় দিলে মু জান না পড় মু জান না পুরি ছেড়ে দাও এই সরিগুলা যা সিলাই দিলো হ্যাঁ কোন সিলাই দিলো এটা অন্য পাকা আ কি তো আরে রক্তজল মাকারি করতে মাপা দিছো পয়সা দিয়েছো না ও চেনি সাইকেল লগে দিবি আচ্ছা আচ্ছা হ্যাঁ রে তু জনজনে করিব জনে জনে যেତେବେଳେ ଆସିବ ମୁଁ ଘାଟଟା ପାର କରିଦେବି ହେଲେ କିଏ କଷାଟେ ମତେ କରିବ ନା ହଁ ନାଇଁ ନାଇଁ ଫାଷ୍ଟ ମତେ ଖାଲି ତୁ କାକୁଟେ କାଟ କାକୁଟେ ଆଉ। ତୁ ପିଲା ଲୋକ ଭଲ ଅସା ଜାଣିଛୁ ଲୋକ କେମିତି ଯିବୁ କିସ କରିବୁ କେମିତି ବଇବୁ କେମିତି ରହିବୁ ତତେ କିଏ କଥା ହେଲା ମୋର ଦେଖିବୁ ତାପରେ ତତେ ହବ ନା ଆରେ ଦି ଜଣ ହଲୁ ତୋର ଅଭ୍ୟାସ ହେଇଯାଉ ପ୍ରାକ୍ଟିସ ପ୍ରାକ୍ଟିସ ହେଇଯିବ ଆଉ ତୁ ଯିବୁ ଭଲ ଲାଗିଲା ଆରେ କଣ ଆଗେ ମତେ କର ରେ ଆଗ ମତେ ତୁମେ ପାର ହବ ଆଚ୍ଛା ତୁମ ନାଁଟା ମନେ ରାଧା ବଡ ଝିଅ ନା ପାଇଛୁ ରାଧା ବଡ ଘର ଝିଅ ହଁ ନାଁଟା ହଉଛି ନା ରାଧା ଆଉ ମନଟା ମନ ଭାରି ସଦା କାମ ସବୁ ଅଥା କୋଡାଲେ ପୂର୍ଣ୍ଣ କରୁନି ମୁଁ ଆଚ୍ଛା ଆଚ୍ଛା କେତେ ସୁନ୍ଦର ନାଁଟା ହେଇଥିଲା ବା କି ସୁନ୍ଦର ବଡ ଘର ଝିଅ ନାଁଟା ହଉଛି ରାଧା ମନଟା ଭାରି ଶ୍ରଦ୍ଧା ରାଜେଶ ବୋଲାଇନି ଆଉ ନାମ ସବୁ ମନ ଅଧା ଅଧା ନାଇଁ ତୁମେ ଆଗ ପାର ହବ ମୁଁ ଏବେ ଆଗରେ ମନରେ କିଛି ଭାବିବନି ମୁଁ ତୁମକୁ ନିଶ୍ଚୟ ପାର କରିବି ରାଧିକାଙ୍କ ଏ ନାଭଟା କାହିଁକି ଅଟକି ଗଲା ଯାଉନି ଆଉ ନାଭ ତ ଚଳୁନି ଭୁଲିକି ପାରିଲ ନା ରାଧେ ଆଁ ଏଇ ତ ଅଘାତ ଜଳ ମତେ ଭାରି ଡର ମାରୁଛି ମୁଁ ଓହ୍ଲେଇବି କେମିତି ଯେ କି ନଳ ତ ଲୋକ ନାଇଁ ଗାତ ତ ପାଉନି ପାଉନି ଆରେ ନିକା ବେଟେ ସରିଲା ରେ ମାଷ୍ଟର ଆରେ କଣ ଆରେ কি বলছ রে গাত তো পাউনি মতে ভারি ডর মারুছি রাধে হ্যাঁ আমি কেমিতি অজ্ঞাত দল মধ্যে পার হবা পাপা বড় রুগিয়া এই বড় রুগিয়া তোর ভৌণী মাই কমন মা ভণি বলি কহ ভৌণী ভাই তো নাই মা ভৌণী ও লো মা ভৌণী তোর নাই ভৌণী মাই তো বলছ তুমি তোর মা ভৌণী নাই মোর মা ভଉଣୀ তোর কোন অপরাধ কলে সে ভাই চন্দন করি বলছ না এই তো অজ্ঞাত দল নাবড়া কাহিଁକି ଅଟକି ଗଲା ମତେ ତ ଭାରି ଡର ମାରୁଛି ହେଲେ কি করছ রে পুরি ରାଧେ পুরি মজা গয়া ଆଉ ପରିତାଣ ନାହିଁ হ্যাঁ ନିଶ୍ଚୟ ପୁରୀ ବୋଲିବା ହେଲେ কি করছ রে ରାଧେ কি উপায় কর রে ଉପାୟ হ্যাঁ ଉପାୟ କହିବି হ্যাঁ ଶୁଣ ରାଧେ ତୁମର କଣ ଗୋଟେ ଅଭିଷ୍ଟ ଅଛି অফিসটা ହଁ না অফিসটা কি অফিসটা ସେ ଅଭିଷ୍ଟ ଯେତେବେଳେ ପୂର୍ଣ୍ଣ ନ ହବ ଆମର ପରିତାଣ ନାହିଁ ନିଶ୍ଚୟ ବୁଡ଼ି ବୁଡ଼ି ମରିବା অফিসটা বেলে না ତୁମର ମାନସିକ ମୋ ନାତି ଆଇଲା ମୋର କି ମାନସିକ ରେ ହଁ ରାଧେ ତୁମର ମାନସିକ ଅଛି ସେ ମାନସିକ ପୂର୍ଣ୍ଣ ନହେଲେ ଆମର ପରିତାଣ ନାହିଁ ନିଶ୍ଚୟ ବୁଡ଼ି ମରିବା ଚଲେଇ ପାରିବୁ ନା ପରିତାଣ ନାହିଁ ନାଚେ ପାରିବ ଚାଲିବ ଏ ପଡ଼ିବ ମୋ ନାତି ନହେଲେ ଚଲଉଛି ତୁ ଚଲଉଛୁ ପରା ରେ ଏ ତମ ଗାଁ ସୁବନ ଯାଇଥିଲୁ ଚଲଉଥିଲୁ ପରା ନାଇଲୋ ଗାଡି ଗେରେଜୁ ନା ଗାଡି ଗେରେଜୁ ଗଲା ପରା ହଇରେ ପୁଅ କଣ ହେଲେ କି କହୁଛୁ କଣ ମତେ ମନେ ପଡୁନି ପିଲା ଲୋକରେ କଣ ମାନସିକ ଅଛି ହଁ ମତେ ବୟସ କମ ଗ 58 ହେଇଛି ବହୁତ ହେଇନି ହଁ ହଁ ଆମେ କେତେ ହେଇଯାଇଛି କି ପିଟେ କିଏ ଦିଆ ଯାଇଛି ହଁ ବୁଝିଲ ଶୁଣ ରାଧେ ତା ନାତେ ମାରୁଛ ନାଚା নাচা বরপুর শহর রয়েছে তো মাথা পড়লো আছে নাচা নাচা কি বলছ রে
ତୁମର କ'ଣ କାମନା ଅଛି ତୁମେ ଜାଣିପାରୁନ ମୁଁ ଜାଣିପାରୁନି ପିଲା ଲୋକରେ ତୁମର ମନେ ନାହିଁ ବୟସ ଇନା ଜାଣିପାରୁନି ମୁଁ ହଁ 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 ଦେଖ ରାଧେ ଏ ଉତ୍ତର ଦିଗକୁ ଚାହିଁବି ନା ବାଦଲ ସହିତ ମେଘ ଢାଙ୍କି ଆସିଲାଣି ଘରେ ହେଲେ ସେ ମେଘଟି ଅଛି ନୀଳବର୍ଣ୍ଣ ହଁ ତୁମର ଶାଢ଼ୀଟା ଅଛି ନୀଳବର୍ଣ୍ଣ ସେ ମେଘ ସହିତ ତୁମର କ'ଣ ସମ୍ପର୍କ ରହିଛି ଦେଖ ସହିତ ତେଣୁକରି ଏ ଦରିଆ ମଧ୍ୟରେ ମୋର ନାମଟା ଉଠିଗଲା ହଁ ରାଧେ তুমি ଶାଢ଼ୀଟା ଯେତେବେଳେ ବଦଳେଇ ଦେବ ନା ଆମେ ନିଶ୍ଚୟ ପାର ହୋଇଯିବ ଆଚ୍ଛା ଦେଖଲା ହଁ ଲିଙ୍ଗା ପଡୁ ଗିয়া ଦେଖଲା କେଉ କାଲି କୋଦିନ ଲିଙ୍ଗା ଦେଖଲେ ହଁ ଶାଢ଼ୀ ପିଣି ବଦଲେ ନା ପତିଓ ବୋଲ ଦେଖଲେ ନା ଲିଙ୍ଗା ସୁଇ ପଛେ লিগে বে হয় রে দেখো নীলবর্ণ ও শাড়ি হচ্ছে নীলবর্ণ হ্যাঁ ମୋ ଶାଢ଼ୀ ବଦଲେ ତ ନା ପତିବ ନିଶ୍ଚୟ ପାର ହୋଇଯିବ ଶିଖିଛୁ ନା କୋଉଟା ଶିଖିଯିବ କେତେବେଳେ ଏମିତି କରୁଛୁ ଆରେ ମୋର ଏଇ ପରା ବେଉସ হয় রে କ'ଣ ଦେଖ ତ ନୀଳବର୍ଣ୍ଣ ତୋ ଦେହ ହଉଛି ନୀଳବର୍ଣ୍ଣ ତୋ ଦେହଟା ବଦଲା ମୋ ଶାଢ଼ୀଟା ବଦଲେଇବି ରାଧେ। ନାଇଁ ନା ସେଟା ନାଇଁ ନା ଶାଢ଼ୀଟା ବଦଳେଇ ପାର କିନ୍ତୁ ଏ ଶରୀରଟା କେବେ ବଦଳିବ କି ସେଟା ମାନେ କାହାର ନାହିଁ ନା ଫେସବୁକରେ ଛାଡ଼ିଦେବେ ଦେଖିଲା ମେନ୍ଦର ଉଠଉଥିଲେ ନା ନାଇଁ ନାଇଁ ତମେ ସମସ୍ତେ ଦେଖିବେ କ'ଣ ହେଲୋ ଫେସବୁକରେ ତମର ଦୁଇଶହ ଦେଖିଲା ଫେସବୁକରେ ଚାରିଟା ଉଠଉନି ନାଇଁ ନାଇଁ ୟାର ଉଠା ଲାଗିଛି ଯିବ ସମସ୍ତେ ଦେଖିବେ କ'ଣ ତୋ ଦେହ ବଦଲା ମୋ ଶାଢ଼ୀ ବଦଲେଇବି ରାଧେ ହଁ ତୁମେ ଚାହଁ ଶାଢ଼ୀଟା ବଦଳେଇ ପାର କିନ୍ତୁ ଏ ଶରୀରଟା କେବେ ବଦଳିବ କି ସେଟା ମାନେ କାର ନା ଫୋନ ନାହିଁ ଲ ହଁ କି ଚଲ ଲକ୍ଷ୍ମୀ କି ଚଲ ଲକ୍ଷ୍ମୀ ହଁ ହେଲେ ଶାଢ଼ୀଟା ବଦଳିବନି ଦେହ ବଦଲେଇଲେ ଶାଢ଼ୀ ବଦଲେଇବି ଯେତେବେଳେ ଶରୀରଟା ବଦଳି ଯିବ ଶାଢ଼ୀ ବଦଲେଇବି ମନା କରିବ ତ ନା। ମାୟା ଧର ମାୟା ଧର प्रभु हे प्रभु तुम्हें सही कालिया कृष्ण को जानी नथली आज तमनाटे तुम्हें सही कालिया कृष्ण को आज राता आई लव तुम को तो नहीं तू कल मारछो ରାଧେ हाँ ଏତେବେଳକୁ ତୁମେ ଜାଣିପାରିଲ हां ତୁମର ମନ କଥା ବୁଝିବା ପାଇଁ ଆଜିର ଏଇ ଶୁଭରଜରେ ମୁଁ ରାବିକ ବେଶ ଧାରଣ କରିଥିଲି हां प्रभु କିନ୍ତୁ ଏଇ ଯମୁନା ଘାଟରେ ଦୁଇଙ୍କର ମିଳନ ହୋଇଛି हाँ ସବୁଦିନ ପାଇଁ ବୋଲି এই যমুনা ঘাটটি পবিত্র হইল পাপি কেতে পাপ করিছিলি ଥରେ ମାତ୍ର ଯମୁନା ଘାଟରେ ସ୍ନାନ କଲେ ତା ହୃଦ ମଧ୍ୟରେ ପାପ ମାନ ଥିବ ପାପ ସବୁ ପଡ଼ି